အားလုံးပဲမင်္ဂလာပါရှင်ဒီနေ့မနက်မှတင်ဆက်ပေးမယ့်ဇာတ်လမ်းလေးကတော့စာရေးသူအင်ချတာရေးသားထားတဲ့မနုတ္တရာကျောက်စင်ရဲ့ပထမပိုင်းလေးကိုတင်ဆက်ပေးမှာဖြစ်ပါတယ်ဒါကိုအောင်တင်းအိမ်လားရှင်အသက်20ဝန်းကျင်မိမပြူတယောက်ဟာရှာစွေးအုပ်လေးဦးအောင်တင်းရဲ့အိမ်ကိုစိုက်စမ်းမြတ်ရောက်လာတယ်ဟာဟုတ်ပါတယ်လာပါသူစားလိုက်မတွေ့ရလဲကြာနေပါတော့ကိုအောင်တင်းရှင်ကတော့ရာဆွေးမှုအမျိုးမျိုးဖြည့်ရှင်ပြုရသူဆိုတော့အတွေ့အကြုံများမှာပဲဒီစာလေးကိုဖတ်ကြည့်ဆမ်းပါရှင်အေကန်နဲ့မှထိုင်မိပြီးရနာသူစားလိုက်ရစားရွက်ခောက်လေးကိုပေးလေတယ်သူထုတ်ပြတဲ့စားရွက်မှာအောက်ပါအတိုင်းဖြစ်နေလေတယ်ခေါင်းစဉ်မှာခနန်းတင်ချာနဲ့ရေးသားထားတာကြောင့်ရှာစွေးအုပ်လေးဦးအောင်တင်မှာမစင်စားတတ်အောင်ဖြစ်နေလေတယ်တခုတော့ရှိရယ်ကျွန်တော်မိတ်ဆွေတိုက်ကြော်ရတော့ရှေးဟောင်းစားပေးပြီးခန္ဓာရည်ကိုလိလာတာလေသူဆိုရင်တော့ဒီစားရွက်အထိပ္ပယ်ကိုဖော်နိုင်မယ်ထင်တယ်ဒါဆိုရင်လည်းလုပ်ပါရှင်ကျမတို့အိမ်မှာထိုင်လန်ကြောက်ရစရာကောင်းတဲ့ဖြစ်ရက်တွေကတခုပြီးတခုဖြစ်နေလို့ဘာတွေဖြစ်နေလို့လဲပထမဆုံးကျမတို့အရင်အေကန်စပွဲပေါ်မှာကြောက်ရစရာကောင်းတဲ့မွေပွေးတစ်ကောင်ရောက်နေတာဒါသူ့အလိုလိုရောက်နေရတော့မဟုတ်ဘူးရှင်တယောက်ယောက်ကလာထားတာကျမရဲ့အကူရအဲ့ဒီမွေပွေးထိုက်တာအဝိအကူတွေ့တော့ဖြူဘက်ဖြူရောဖြစ်သွားတာရှာဆွေးအုပ်လေးဦးအောင်တင်ဟာသူ့ရဲ့တငယ်ချင်းမလေးကိုကန်တော်ကြီးနဲ့မျက်နှာချင်းဆိုင်နှစ်မောင်လန်းရှိမောင်တရဲ့အိမ်ကိုကားလေးနဲ့ခေါ်လာတယ်အော်ကိုအောင်တဲ့အရေးကြီးလာလို့လားအိမ်ထဲကခဏဆောင်ပါဗျာသူ့ရဲ့အိမ်တိုက်ကိုမောင်တိုက်ကျော်ရဲ့စကားတိုင်းဝင်လာတဲ့အခါမောင်တိုက်ကျော်ရဲ့တပည့်ရာဂျာဧည့်သည်တွေအတွက်ကော်ဖီဖြော်ပေးလေရရာဂျာမင်းဆရာပါလုပ်နေလဲဆရာနေစုပ်ကမုံလိလာနေရပါခမညနေအောင်ကြည့်လို့သူ့ရဲ့အယိုးတွေအမြင့်တွေရယ်ကိုဘလို့စုပ်ယူတယ်ဆိုတာသိချင်လို့လိလာနေတာရှာဆွေးအုပ်လေးကိုအောင်တဲ့ဟာသူစားလာရောအတိတ်ပဲပပလမ်းကြည့်ရင်နေရံပေါ်ကရှေးဟောင်းပကြီကားတွေကိုပြတာနေရယ်ဒီပကြီကားတွေကနန်းတွင်းပကြီဆရာဆရာချုံးရဲ့ကွာတွေမို့ကျုပ်အမျက်တနိုးချိတ်ဆွဲထားတာစကားတန်တဲ့သူအရက်၆ပိန်နေပါထွားကြိုင်းတဲ့ကိုခန္ဓာမြမဆန်းတဲ့မျက်နှာပေါက်နဲ့မောက်တိုက်ကြော်ဝင်လာတယ်ကိုအောင်တဲ့ကျွန်တော်စီလာတာကိစ္စရှိလို့လားဆိုပါတော့ဗျာဒီအမျိုးသမီးကကျွန်တော်တငယ်ချင်းတူးစားလိုက်ဆိုတာပါမတူးစားလိုက်ရတိုးမွေးဆွဲတာတွေထုတ်ရကြပြီလားဟုတ်ကဲ့ရှင်ကျမ73နှစ်လောက်ခရီးကထိုးတာ9နှစ်လောက်တော့ရှိပြီဆိုပါတော့ရှင်ဘလို့လုပ်တည်လဲစိတ်မရှိပါနဲ့เนาะလူရရဲ့ကိုနေဟန်ထားသူတို့လုံနေကြအလုပ်တိုင်းနေထိုင်တတ်တော့ဥပမာဗျာမတူစားလိုက်ဆိုရင်တိုးမွေးဆွဲတာနိုင်လို့ဆွဲတာထိုးတယ်လို့ပဲခြေတစ်ဖက်ပေါ်ဘယ်လက်ကိုတင်လက်ညိုးပေါ်မှာလက်မချတာတာကိုညာလက်ကတော့အုပ်ကင်တဲ့ပေါ်မကင်လဲကင်အစေးသေးဖြစ်အောင်မှောက်ထားတာကိုဗျာမောင်တိုက်ကျော်ကအထောက်ထားနဲ့ရှင်ပြလိုက်တော့ရှာဆွေးအုပ်လေးဦးအောင်တင်ဟာအဲ့ဒါသာကြည့်ရောသူစားလိုက်ကိုတိုက်ကျော်ကတော့ဘလောက်မျက်စိဆူရဲဆိုတာကြည့်ပြီးတော့ကဲစောစောကကျွန်တော်ပြရစားရလေကိုတိုက်ကျော်ပြလိုက်ပါအဲဒါတတိပေးရစားပဲဗျသူစီရယူထားပစ္စည်းကိုပြန်ပေးလိုက်ပါသူဟာအခုရန်ကုန်ရောက်နေပြီဘာပစ္စည်းလဲရှင်ကျမဘာမှမသိရပါလားကဲမတူစားလိုက်ခမရမညီကိုမောင်နှမဘယ်နှယောက်ရှိလဲ၄ယောက်ရှိရဲ့ရှင်မိဘရရောမရှိတော့ပါဘူးဒါမဲ့မိဘရင်မသိခင်ကတော့ကနုတ်ပန်းတွေထွင်းထားတဲ့တစ်တာတစ်ခုထားခဲ့တာအဲ့ဒီတစ်တာကိုပထမတော့ကျမအဖေကဘသူ့ကိုမှမပြဘူးနောက်တော့အကိုအကြီးဆုံးဖေဖေကတေကာနီးမှပြီးခဲ့တာမောင်နှမဒီပစ္စည်းကိုလုံချောင်အောင်မင်းသိမ့်ပါဘလို့အန်ဒီယံမျိုးကြုံကြုံမပြောက်ပြက်ပါစေနဲ့လို့မှားသွားတာမတ်တူစာလာရဲ့အဖေကခရွေပါတွေတွားတက်လားဟုတ်မကြာခဏတော့တွားတက်တယ်တွားရင်လည်းလွယ်အကြီးလုံးလုံးနဲ့တွားလိရှိပြီးတော့တိုင်းစေးပညာတွေပါရည်လဲတက်တယ်ရှင်ကျမထင်တာတော့ကြေးလက်တီတာတွေမှာစီးကူရဲထင်ပါရဲ့ဖြစ်နိုင်ပါတယ်ကြီးရတာဒီတီတာတွေမှာရှားပါပစ္စည်းတခုဒါမှမဟုတ်ရင်လဲစေဝါနဲ့ပတ်သက်တဲ့ရှားပွေးရခတ်တဲ့ပစ္စည်းကိုသိမ်းဆည်းထားပုံရတယ်အခုအဲ့ဒီပစ္စည်းရောအကိုလက်ကိုဝင်းတော်ကဒီတီတာကိုယူသွားတယ်လို့ထင်ပါတယ်သူယူသွားတာလဲယူကျင်တို့ယူသွားတာမဟုတ်ပါဘူးသူတငယ်ချင်းညမင်းဆွေဆွေလူကနေဆက်တီတာကိုသွားဖို့သူ့ဆွဲတယ်လို့ထင်ရပါတယ်အဲမတူစာပြောတယ်လို့ဆိုရင်အခြေအနေကမလွယ်ဘူးဒီကနုတ်ပန်းဖော်တာတက်တာတွေကပစ္စည်းရဲ့နောက်မှာအရှုပ်အထွေးတွေတော်တော်များများရှိနေပုံပဲစားတော့သူ့ပစ္စည်းပြတ်မရရင်တက်မယ်လို့ရေးထားတာကျွန်တော်အတိတ်ပဲဖော်ပြမယ်ပစ္စည်းရများပြားစွာမိုးပေါ်ပြန်သွားရောလိုက်ဖမ်းသူမှာဖယ်မရညင်လိုက်ကြရင်ငိမ့်တက်မှအေးချက်မဲ့စိတ်ချလို့တွေ့ရမယ်စက်ကြည့်ရင်ပစ္စည်းပြန်မရရင်တက်မယ်လို့ဖြစ်နေရမလားဟုတ်ပါရဲ့ရှင်ဒုက္ခပါပဲသူစားနိုင်ကမောက်တိုက်ကြော်စကားကြောင့်ထိတ်ထိတ်ပြပြဖြစ်သွားလေတယ်ကဲကျန်တဲ့ခမညီကိုမောင်နှမတွေအကြောင်းပြောပါဦးဟုတ်ပါရဲ့ရှင်ဒုက္ခပါပဲသ
ူစားလိုက်ရမောက်တိုက်ကြော်စကားကြောင့်ထိတ်ထိတ်ပြပြဖြစ်သွားလေ။ကဲ၊ကျန်တဲ့ခမညီကိုမောင်နှမတွေအကြောင်းပြောပါဦး။ကျမအကူလက်ကကိုဝင်းနာ၊သူကမြန်မာပြည်မြောက်ပိုင်းဘက်ကိုသွားတက်လေရှိတာ။ကျမအကူရတော့လက်ပုတ်တာတို့မိမလာကျွန်တို့ဘက်ကိုသွားတက်တာ။သူကလည်းအယောင်းဝယ်သမားပါပဲ။သူ့နာမည်ကကိုဦးနောင်လား။ရှင်ကိုတိုက်ကြော်ကကျမအကူကြီးနဲ့တည်လို့လား။မတည်ပါဘူး။ဗုဒ္ဓဦးသားကညီဖြစ်နိုင်မယ်ထင်လို့မေးကြည့်တာ။အင်္ဂါသားဆိုရင်ကိုဆိုးနောင်လို့ပဲမှဲ့မယ်လို့လေ။ကြတာပရိဆိုကိုမိုးနောင်လို့မှဲ့မှာမလား။ဒါကစမ်းနာမှာမဟုတ်တာ။ကျမညီမလေးနာမည်ကတော့ဖြူပြခိုင်ပါ။အဲဖြူပြခိုင်ကတော့ပစ္စည်းလိုချင်တဲ့သူကမတတ်နိုင်ပါဘူး။တီလူကတိတ်လို့ဝက်ပြီးတော့သူလှုပ်ချင်တာရောအောင်မြင်လို့တက်သူမျိုး။တကယ်လို့ तू ကရက်ဆက်တဲ့သူဖြစ်ခဲ့ရင်အခုလို့ဖော်ရခက်တဲ့စာမျိုးနဲ့တတိပေနေမှာမဟုတ်ဘူး။ဒါလည်းဟုတ်တာပဲရှင်။အဲ့ဒါကြောင့်ပြောတာပေါ့။ဒီစားဘယ်အချင်းအရာလဲ။ဒီနေ့မနေ့စောစောကျမတပြက်စီထလဲတော့မှအေကန်စပွဲပေါ်ကတွေ့တာ။ကျမတို့အိမ်ကစားရမဟုတ်မယ်သိရနဲ့ကျမဖွင့်ပြီးဖတ်မိတာ။အမှန်တော့သူစားကစားကိုအရင်ဖတ်ရမှာမဟုတ်ဘူး။စားကိုတွေ့ရနဲ့အိမ်ချန်နဲ့ကိုအရင်ဖြတ်ခနဲကြည့်ရမှာ။ဒီလိုပဲဖယ်တတိရပါမလဲကိုအောင်တင်ရဲ့။ तू ကခမည်းလို့စက်ကြောင်းတက်ဖူလာမှာမဟုတ်ပဲ။အခုခမည်းအကူနေရောနေအောင်လုံးခီးထွက်သွားတယ်ရှင့်အကူလက်ကတော့မြစ်ကြီးနားတစ်ဆင့်ဆေးမြင့်ရှာဖို့မြမပြည်မြောက်ပိုင်းကိုသွားတယ်ထင်တယ်ဟုတ်လားကော်ဖီလေးပါလေးတောက်ကြပါဦးပြဿနာဆိုတာဒီလိုပဲအစာခရရရှိရမှာမဟုတ်တာတကယ်လို့ပြဿနာဖြစ်လာရင်လည်းအချိန်တန်းတော့ပြေလည်သွားမှာပေါ့သူစားလိုက်မှာမိမက်ပြူတယောက်ဖြစ်တာကြောင့်အိမ်ပြန်မှုကြောက်ရွံ့နေတယ်မောင်တိုက်ကျော်အိမ်ကသူတို့နှစ်ယောက်ကကော်ဖီနဲ့ကိတ်မုန့်စီစားပြီးထွက်လာတယ်ရှင့်တငယ်ချင်းကတမျိုးပဲကိုအောင်တင်သူကစကားအကုန်မပြောဘူးရှင်။ကျမတို့ကလည်းမယုံတို့လို့ပါလို့လို့နဲ့။ဒါကတော့သူလည်းလေးလာနေစေမို့လို့ပါ။ဘာမှမပူနဲ့။မောင်တိုက်ကြောကူညီမဲဆိုရင်အစာအဆုံးကူညီမဲလူမျိုး။ငွေရေးကြေးတွေပါလေကြည်ရမဟုတ်ဘူး။အခုဒီကိစ္စကိုသူစိတ်ဝင်စားသွားပြီ။စိတ်ဝင်စားသွားတော့ဘာထူးမှလည်းကိုအောင်တင်။မောင်တိုက်ကြောကအိမ်မထူးစမ်းတဲ့ကိစ္စတွေကိုစိတ်ဝင်စားအောင်သူစား။သူစိတ်ဝင်စားလို့ဒုစရဲ့အထိပယ်ကိုသိရပြီမလား။ဒီစာမျိုးဘသူရေးလဲ။ဘာလို့ရေးလဲ။သူတို့လိုချင်တဲ့ပစ္စည်းကဘာလဲဆိုတော့မောင်တိုက်ကြော်ဆက်ပြီးစုံစမ်းလိုက်မယ်။ပူမနေပါနဲ့။ကျမတယောက်တည်းအိမ်မနေရလဲကြောက်တယ်။ကျောင်းသွားတဲ့ညမလေးလည်းပြန်မလာသေးဘူး။ရှာစွေးအုပ်လေးကိုအောင်တင်မှာသူစားလိုက်ရောမတိမတာတန်ရုံးစင်ဖြစ်နေရကြောင်းသူ့ဌာနကပလေရဲနှစ်ယောက်ကိုသူစားလိုက်တို့အိမ်နဲ့မလန်းမကန်ပါအဆောင်ချပေးထားမယ်လို့ပြောပြတယ်။ကျမတို့ဒီရက်တွေအတွင်းမှာတိတ်အားငယ်တာပဲ။ညဟာမောင်မိုင်းတိတ်ဆိတ်နေတယ်။လမ်းမိတံတွေပြတ်နေရကြလာရောက်နေရင်ထိုးနေတဲ့တပင်တွေမှာမကောင်းဆိုးရတွေရင်ထိုးနေသလိုပဲတူနေရယ်ဘူတာတန်လန်းဘက်ကဥလိုက်တဲ့ခွေးထက်ကြောင့်6 6ဘွယ်ကောင်းတဲ့ညမှာပိုပြီးထိမ့်လန့်စရာလို့ထင်မှတ်ရတယ်ဘူတာတန်လန်းပေါ်မှာမိရထားမပြေတော့ဘူးတမိုင်းနဲ့အုတ်ချင်းဘူတာကြားရှိတန်လန်းပေါ်မှာလူတစ်ယောက်ကခြေလမ်းမမှန်နဲ့ရှောက်လန်းလာတယ်အုတ်ချင်းတန်လန်းကိုဖျက်ဝင်ရင်အနီးဆုံးလမ်းထဲရှိနှစ်အိမ်သုံးအိမ်ကျော်ကစပင်ညက်ဆိုင်တကောက်ထုလိုက်တယ်ဒီဝဲငါရှိရကြော်ရှင်တအားခေါ်မနေနဲ့ရှိရင်လည်းမီးလေးပါလေဖွင့်မပါကွာအထက်ကစေတိုင်အမီးလုံးရောင်လေးလင်းလာတယ်ဘလို့လဲကြော်ရှင်မင်းရှာနေလူတွေ့ပြီလားတွေ့ရောတွေ့ပြီကွာဒါမဲ့အဲ့အိမ်မှာပစ္စည်းရှိပုံမရဘူးဒီဝဲငါထင်တာတော့ဥနောအောင်ကတနေ့ရမှာဖွက်ခဲ့တယ်ထင်တယ်ဘာဖြစ်လို့လဲဆိုတော့သူ့သမီးတယောက်ကငါထားရစာကိုတွေ့ပြီးတော့ပလိဌာနကိုတန်းသွားတာပလိကောင်ဘာသိမှလဲကြော်ရှင်ကအေးမင်းရဲ့ဆရာကြီးအကြံကောင်းပေလို့ပေါ့ဒါမဲ့ဦးနှောင်းအောင်ရဲ့သားတွေကစာဖတ်ရရင်သူကဘာပြောရဲဆိုတာသိမှာပဲဒါတော့ဆရာကြီးဝင်းတို့ရဲ့အစီအစဉ်ပဲပစ္စည်းမရရင်လူတက်ဖို့အစီအစဉ်ချခဲ့ရမလားအဲ့ဒါကိုမင်းစဉ်းစားလေအင်းစိန်စီအိုင်ဒီရောရန်ကုန်မှာရှိတဲ့ပလိဌာနတွေရောလူတက်မှုဆိုရင်အလွတ်ပေးပါလားလူတက်မှုဆိုရင်နံမကြီးလမ်းတော့ဖိုးတော့တို့ဘူတထောင်ငမိုးရောင်မှာမိသွားပြီဆိုတာမင်းသိတဲ့အတိုင်းပဲဘာပဲဖြစ်ဖြစ်ကွာဆရာဝင်လာခိုင်းတာတူမလုံးအပြစ်ပေးရခံရမှာအခုဘာရညွန်ကြားထားတယ်လဲဒီမှာကမုန်းစိတ်တစ်မျိုးပေးတာတယ်ဒါလောလောဆယ်ပစ္စည်းတတောင်ပြန်မရရင်သူတို့မိသားစုတွေတယောက်ယောက်ကိုဖမ်းခေါ်လာတဲ့မင်းကလေးဆိုရင်တော့ပူကောင်းတယ်တဲ့ဟာကွာဒီတောင်ဝင်ရတော့မလွယ်ဘူးငါမယူနိုင်ဘူးကြော်ရှင်မင်းဒီကောင်ဝင်တော့ဘာတောင်ဝင်ပြပြယူပါမယ်ဆိုပြီးဝင်လာလေအခုလိုညအချိန်မှာမင်းကလေးတယောက်ကိုဖမ်းရတာဘာခက်လဲဟာမင်းကတော်ရဲမှာတယောက်တည်းနေရမှာမဟုတ်ကွာမြို့လေကောင်မှာနေတာမင်းအဖပလိတ်တွေကလည်းရှိသေးတာရပါတယ်ကွာအခုဘယ်နှစ်နာရီရှိပြီလဲ
คุณลุงยังเฉยมาไม่คลี่เดียวกูพันนะปากขัดเลยฮะมีอันตัวอะไรมาเดียวเท่านี้ยังมาหูกว่ามิวเลยกำมันเนี่ยมีอันพับไปเลยด้วยอะไรสิเดียร์เลยกูสนนายทุนนี่วิมีบาลมุลุเลยล่ะงั้นมาสเปนสิเอ๋นี่มาเก้าในตัวชิลูเสียสละชาเร่ลูกเดียวจีลูบาดเทวยาแกน้อยซ้ำมาสเปนหัวใจไหลเลยปัจจุบันไปเลยเนี่ยค่ะแกน้อยอยู่ปัลลานี่เฮ้ยกังหูมาไม่อันพับไป เช่าเก่าเจียมาเลยบุกว่าแต่จริงๆไปเลยเดียวกว่าอ๋อเปลี่ยวเลยเมนต์จะยกแต่ยกแค่เปลี่ยนไม่ทันเลยเฮ้ยเด้ไปเลยมาเลยกว่าตัวแกนไทยเด้เอ็นซาลูเช่าไปลงมาว่าจะดูยี่ท่าละเช่ากูจะคุยเสียงแบบยาละเสียงบัวงาเป็นนายบัวจะพับไปอีกว่างาเลยหุบปากยาท่าเลยวิที่แบบไปตลบเช่นเนี้ยยังสิเรื่องเนี้ยจีที่แบบมันไม่เข้าใจเวลาจะเด้ กูรู้นี่แค่ไปเลยเดือดเพียดาจ้าตุเรียซาบากูชาบีแกน้อยเป็นแรงได้ทั่วทั้งใจเลยที่ยอมหัดที่วัยในโจชินว่าตัดเป็นชาบีท่าลายใจปู่บ้ามาเพียดเนี่ยน้ำเมาแหลกเถิดกะเชิญใจเย่เวมีอุโนอ่อยตมีเดียวยาโก้พันสีนายโม่ที่วัยในโจชินโนมาเจนสีนี่เลยปอดาเซงเวออกมามีอ่อมยี่นี่ยาเลยสเปนอยู่เชมบาวาชิปงนี้เป็นวิจารทูบีมองยี่จ้าเลยเชมบีพัดเอาเป็นบัวเชนเอลคงชาลายเดทูเชมา ยังเงาตะกายอ่อนแต่เอาใจลายอะไรยังเงาอ่อนแต่จะที่วิญญาณจะเฉยมาสะดุดปูตัวเลยตัวเช่นนี้อย่างมาอาจเป็นบาลานี่นะพงศ์สุขเขาว่าสุชาลายเดทุกข์ยันลงบังนับเป้ากันเลยบียันนายอ๋อกูอุปบายมาไม่เนี่ยตัวเดียวพี่ตัวเลยเอาเถอะมาแต่บาจารกายไปทายอ่ะตัวเวมีมาเลยบีจ้าจ้าเซนเวนบอดีกูเลิกทายได้ยาตัวเดียวเซนเวนบอดีคงชาลายเด แม่จะเดินได้ก็เอ็บเปียวเลยตูซาลายอ่ะเขาไม่ปกติเลยดอกแต่เป็นวิลีได้ด่าเลยบีพาแต้มมาเมียตุ้งยามาแค่ไหนอ่ะล่ะลูกตั้งแต่ยับเชียวจะก้าวหาอะไรเด้ทุกข์ค่ะแค่ว่าอย่างเนี้ยที่วัยอ่ะมีเสื้ออุ้ยเนี่ยเอาไหลดอกเลยตูซาลายเปียวขวิจ้าตัวเลยเด้ที่วัยน่าจะเชยหนัวตูซาลายเตยตัวบีเอาทักกูเซนอะไร แล้วช่วยที่วัยทว่าไรแล้วที่เราเด็กขมาแม่เนี่ยจะซื้อเสื้อผ้าเด็กใส่กันได้สิ่งตัวอย่างเนี่ยแต่ส่วนเราสิ่งแก่งงาบีตัวเนี่ยเสื้อตัวเชียร์อันยาเส้นลีบอดเต็มเลยเด้ทุกอันยาเส้นลีเสื้อแค่ไหนมาหรอชาวสวยโอเลี่ยเอาเต็มเลยมาตั้งใจรู้มาลูกตาม้าพี่เนี่ยเอาชีนี่เกจ้าบีตั้งใจงาเราเสื้อไม่ใช่หัวกูลองตัวผ้าเปียกเลยเจน่ะกูผ้าลายเนาะที่ลุงเนี่ยกูเป็นมีมาเบ้ตัวเป็นลูกเนี่ยเสื้อสวยไปอ่ะไปเล่าในเร
ညာစံလေးပေါ်မှာတက်စင်လာတဲ့ညင်ကောင်းကြီးတကောင်ခွဲကိုအင်ဂျီဇက်ကိုကောင်းကောင်းပြင်ဆင်တတ်တယ်စံနောင်းသမားဦးစောကြီးကိုသူ့အာယုတ်တိရှိရှိအတနာခံပြီးအလုတောင်လာတာဖြစ်လေတယ်ဦးစောကြီးမှာရန်ကုန်အရှိပိုင်းမှာနေပြီးတော်မစင်ရှိချန်ထဲမှာနေတဲ့မောက်တိုက်ကြောင်ကောင်းကောင်းတည်တယ်လေရဲ့ဦးကနေမှာသူစားလာကိုထည့်သွင်းပြီးရနာဒါနဲ့ထောင်ပြီးထီဝင်ရတတိပေးထားတယ်နင့်အသက်ရှင်ရနဲ့ဒီလ
ma. Ho jai ne ko wa, ne ita ko palau tamu tha le swa. Ti ya ma bo. Cuma aku ne pada dek isa, cuma ne pasai lu le. Cuma mesin piu biakan dia uteh, ini ma belu lu ni ma le. Piu biakan ya, cang ini cang sana ya be. Di cahla aduan pa ma mati naio. Tu zala, me ita do senjen dia mana. Lu be ita senjen na bo. Aku yang kau ni senda be. Don't they do meow? Lay young, maybe. Do your mem all so, eh? Meal little and they won't be me. Jama shinu jow, but do mamma pure wow, she. Shinu pan lies while I'm a pure. Jama a sad out of the pario, do you know? Say, those other little men sigh at me. Do you wear a good deep be, doare? And yazan lima, gonting lip chitaja. I'll be a yare. A tail lay a tabung a towne, motor dari palare. A kind of gowl, a be a big target, eh? Sakane a lanji, eh? ตุ๊ซาไลออกพั่นได้กงบ่บัวคันออกเมียนได้บลูแลกูต้ายจ๋อตอจาแม่งไม่ปลุเลยอ๋อไม่ต้องมาเตียหลอนไปปลุหลอกเลยฮ่าเปรอมมาดีลูเรียดีโลไม่หลบผู้กวางเดตรุอ่ะตรุเสียป่าตั้วปิสิโลเจนนะดีปิสิอ่ะชาป่าบิอโพดันน่ะปิสิผิดเลยแมตนเดตุ๊เมียวจ่อหลอนลาบิอัญญาสันเลยยาป่าลาได้กงเหลียวยาวชาบ่ไม่อุเปนมิ้วมาคณะไซกะเดกงบ่บัวลูเรถั่วแย่จ๋าเลยซัสซีเวเบบี้
samaun tamalu, pami tu tu ne, auto kasau sau saudara, mau tak jorua, kongba bo, kuang dene tu dalare, tuan leibu akhanu license sehane ne, cica leya, tegap punare, tu zalaya akhanu ni layare, tu zalaya ma, kadeh boma thai nebi, kadeh bi, wabla kala thai boma, tiwaya thai ne liye, shui bi alwa amici nyasan leima, ma ubi mioma naiwaya nama pitaja. เอเยนเนซาจ่ายไว้บ่โจชิงอกกูเซนตัวเลยเดโจชิงเซนตัวเราตุยาเนมอไตจ่อเลยคลีบ่อเซมิไล่ปาตัวเดโจชิงอ่ะยูชิงอนาซาตาวไซเนเวมิเอเยนเนอมีเวเลยอ่ะมอไตจ่อวะเลยจโนเอเยตะลงเนจาซันจ่อตะเปวหลุออไลเดโจชิงอ่ะตู้เล่จิเดเมนดีเล่บ่อล่ะหุเตคะเหมยอหมารัวตองนีตองตั้วมะลุญิมาเล่ติ๋ยวปาล่ะเดอ๋อ เลี้ยบเอาหลานว่าไอ้เปล่าเนี่ยลูกแทนหลานขมยันยังมาล่ะฮู้ป่ะที่ก็มาเลี้ยตัวเอ็กจี้อ่ะไอ้เปล่าคิดตัวเสียเชียร์อ่ะที่เราไอ้ยายลูกตัวที่ได้ไหมแกที่มาเนี่ยเต้าจ้าโจเชียร์สาดเห็นพี่ขอราจ้าเมาเต้าจ้าเนี่ยยินดีตัวเลยโจเชียร์มาเอลูกกูเลยโจที่เต็มไปลูกเชมเต้าสาเปล่าบาดาจ้าฮะเลี้ยเราโอโอสวยหนีบีตัวนี้เอาสลองเขาเสด็จจ้าจันตัวสวยบีเปลี่ยนตัวจ้าเลย ปลุนี่เลยสักแค่ไหนเอาดอกกูเอาเดียไม่ได้กูตายจ๋อเนเน่มีบ้าละมันมีบ้าเอาเปล่ารู้อะตัวละดูใจแต่มาเรนเนี่ยเห็นสาวเต้าเฉินเต้าอะไรซิงแค่ไม่ยอมจะนอนมันเต้าแต่ดาบ้าตีแกยาร่าหรอตัวเมสลีก็ว่าจะเส้นตัวอะไรตอนนี้ดาวตัวจ๋ามาเอริมาตัวเสียสาวนี่ละตอนนี้ดาวว่าตีลีท่องจะเล่าเมียนาเบ้ทำไมแต่ด้วยชาวว่าไอ้ตอนนี้ดาวมามีพี่ข้างหน้ากูตายจ๋อ ถ้าส่วนเขาไปที่เขาเนี่ยเขาสาวตุ้งใจอะไรกูกูสู้หน่าวะไอ้แต่ด้วยชาวเนี่ยเป็นแบบกูทัดใจเลยไหมจี้อะไรสีผิวกวางเนี่ยตุ้มยูเรียวตัวเลยไหมยูเรียวมาเลยบอกเส้นบีอ่ะเมื่อวันที่กองตัวเลยไหมเมื่อวันที่กองยังไงตอนนี้ตอนนี้นี่บีอ่ะนี่บีบอกกูเอาเด็กเมื่ออุเบนพี่เอ็คมาอันยาเส้นเลยอ่ะยังโดนมากเกลี่ยมองได้จอมาเลยเยี่ยมมาเสียสียาพี่ลายลายอ่ะมองตอนนี้นี่ จีมาลาเรอันยาเส้นเลี้ยกงบะปมาขี้ได้ไล่ปลาลาวตะกาตูซาลาวกงบะบอชิแคนเลียมาที่เวียเศร้าเนียวละกาติชียาเรสักแค่ไหนมาเมาไตจอยอชาสเวอเลอังเดมาชินเนียวอันมันมาเต็งด้วยตัวตูซาลายมาตดียากาซาโลมาไทยแลนด์เอาไปตูมาพากันอุนอาวะเซบีเรอากิเรปะบุซาเรมีมามูเรียวจวนเชนตูพิจัดลูเงียบจีนยานเนี่ยมีดีอยามสู นั่งใช่ไหนมูปีรีประบายดูลีลาทายมิงคลีเดียวพิจารณาฉันดูว่าตัวมาพ่อเจ้าแผ่นดาวตีสีลูซี่พิบอมีเอชาสวยโอเลอเอาเดมาฉันก็มาดามกะเห็นตาตาเป็นมุดมาเล็บปวดตาซาเรนเนริมาทับยืนเนื้อทุเจตมาเรียวแผ่นสียามาเมาไตจอยกุญยาราจาตัดเห็นสามาเนมเบจอยตัวต่อเมาไตจอยเจมเปมุยาชาสวยโอเลอูเอาเดียตัวยาดับปองตัวละกา มองใต้จอเนี่ยไม่รู้ตัวละก้าลูรู้ตัดเองสามีมาพบยาเจมขยันทุกข์ยุ่งใส่หนีแกยาร์จ้าสวยโอเลอูเอาเดมาเอ็มยังช่องได้ลุ่มยาไหนไหมแต่ไหนเดียร์ซาเจมังบิวเน่ลุยรามยาราจ้าซาเจมังบิวมาลูลูนี่เนี่ยไม่จอนี่หรอเอ็กูเลยซาเจมังบิวเสด็จเนี่ยอุโซจีเลี้ยวเสด็จไปทีวีเนี่ยจอเชนัวตัวสุดท้ายแกน่ามางูมียำยาเบบีสาวท้าขยันจ้าที่ยาร์เนี่ยมองใต้จอเนี่ยอูเอาเดนัว สับเย็นเนี่ยสมองสักแค่ลดมาเพียงสามวันเพียงซาเต็มมังบิวเลยจะมาเจ้าดาวอยู่ตัวเพียท่าชีเกะเส้นเส้นมังบิวว่าชีจังกิสามานามเลยตัวยาดาวเอ็มมาเมาไตจอนเนี่ยอู่อังเดนุเย่เข้าเข้ากูนิบุไล่ลาราพิโลจะมาการตัวเพียกูเส้นสุดตัวมาชีบีตาเบ้ลุงแกนี่ก็เอียนเล่นลุตมุพิเกะเลยลุตัดเดียกันมาลุนเลมยามีคงอาเปล่าจีมาเลยเอียมิมีลุติอาลุติชีเกะเลย ลูตั้มมือพี่บอยอะไรมาไล่แหลนส่งแซมไปไหมตีกันเขาชาสเวลเลยอู่อังเดนมันมีเมาไตจะว่าหรอที่มากูอังเดนลูเดียวกูด่าเนี่ยทบูสวะตามันตัวยูยูด้วยมันเส้นใจเลยหรอกูตัวด่าเนี่ยทบีมาเชื่อว่าเนี่ยซีซ่าที่คุยใจเลยสวะอ่ะตอนเลี้ยงเนี่ยลูซูทำยังไงเลยไม่อยากทูลูตั้มมือด้วยเลยตู้ใจว่าเนี่ยจะหาเลี้ยงกงพาวทับไปอ่ะทับไปเลยใจพาท้ายสวยลู ยาสเวลูอู่อังเดนไล่แผ่นเนี่ยฉันก็เอาไปใช้เพื่อว่ามาใช้จากตัวเองอะไรเนี่ยอู่อังเดนอ่ะ
Tu dah berpelai liau ne, pensi bu tua gila. Mau tay jawa, pewai ma tua bi ma pemu tadi birah. Luen ane pensi bu tua, jazui oli u audeya pelai tui. Ayah wu ayah sana jauh lai cima. Jai batai, masih rabi. Pewai lode imale, pewai gosu kene biro. Pei jatai kongtui si luci biro, jai wu dau tiau ne tui bi. Yang lagi ya bule, siangkan nyombi audu sedemain ne petade matan yo. Mau tay jawa, matan yi tata ya. ปูดทองงมูเนี่ยปัตตาบีตีลุเรจ้าวยาเรียวชาวสวีอุลีอู่เอาเดนมาวตายจ๋อเสียตียาเลยมูล่ามาวตายจ๋ออัตนาเสวงเจนเรียวชาวจ้าปีตาบีแต่ใครมูลูชายามาวัดนาไปลุงเอลุเชงเฮียปลีเมียปูดทองงมูเนี่ยปัตตาบีมาวตายจ๋อปูดทองงมูสวัดตีละตียาบอกเบียงมูเยี่ยมเบียงมูชนะเอาเดนยุติบุยมาจีไปไหนลุงเอ็งเบียงมูเกียร์เบียงมูอาศนีละ ตัวมวยเนี่ยก็ท่องในยาลิซ่าชักคุณเนี่ยบ่ตัวมวยเนี่ยเมียมีมาลุมิวพี่มันผงแล้วเนี่ยตัวมวยพี่ก็ตัวพี่เนี่ยเมียเวจาราเบตาอุสเน่มีลุมวยสุดทบบ่ที่โลกเอาเดียวโชคดีพวกอะไรงมวยยิ่งจะก้าวเนี่ยเช่ไอ้เช่มามินดามินดามีสกับเบลแต่ทว่าล่ะมินดาเมาเย็นเนี่ยเมียปวดท้องเช่นเอาเดียวเจ้ากงเดียวเมาโมบ้านมาลีเอลุบอยู่ราจาลุ มาบอกเราอยากจะตุ๊ดตางงมูลุเนี่ยไม่ไปแก่ละงมูไม่ไปยานเนี่ยกูพูดแค่เนี่ยมาบอกเราเลยเลี้ยงยาจังกวยตัวร้ายตุ๊ดตีลุ่ดมียาปวดท้องงมูจ้าวเมาไตจ้าวติดจับพี่อ่อนไหนเนี่ยทุกข้าสาบีอ่ะเมาไตจ้าวเนี่ยแค่ไม่ตัวร้ายไอ้หน้าดอเชียงกูดูใจหรอกค่ะดูใจแต่มาอยู่ชาวพุยเจ้พันสิเจ้าลูกกูเมาไตจ้าวกูยืนลิชิเอ้จดูไล่ล่าเราเข้าป่าไปเมาไตจ้าวตัวเนี่ยเราตุ๊ดซาลายเอาตัวจะไหนมาไม่ละ ที่ลมยุบมาตั้งปีอ่ะลูกเดียวกูพันหมดไม่ไปได้ตัวเมียอยู่ไล่นาบีไม่มาเปลี่ยนเลยเดียวพันไหนอ่ะอดอเยี่ยเจกิสาชิเลยไหมอู่เอาเด้ออู่น้องเอาสุราอู่เอาเด่นตีละอู่น้องเอาสุราจ้าบุเรย์ยังเราก็เช่นปีนี้รู้มุกอดัวเจดนาเรียวเชียงกงเนี่ยมีมาบีเอาไปมอลามยานุทวายรู้ตัวยาวเนี่ยเจดนากงเด้ไหมอู่น้องเอาไปเอาตัวเลยตีตัวละเมาไตจ่อไม่ไหลเด้ รู้จักไรนู่ผิวบางไรนู่เปล่าหรอยามาบีเมียวไปอ่ะไม่คงรู้แต่นายนู่จะอยู่รู้พม่าแบบเจ้าตัวตัวลูลูหูกาวใจไว้มาเลยตีส่งตัวตัวลูลูเปล่าจ้าละสักแค่ไหนอ่ะเพจูมีแต่เนื้อดูสมองตัวมาพิจารณาอยู่ท่าเลยมองใจจ๋อว่าซีเจปีนี้เองจีส่งเนี่ยเลยเย็บยิ่งกาวอีกกาวกว่าเชียร์มองตาสักค่ะเล่นเล่เข้าแต่งสวยบีสนุไลเลยมองตาสักแต่เนื้อดูเลยต้องขาลาย เห็นแต่ดาวยาวจ๋อชาบีเปย์ป่วยอย่างชีกูจะเล่นเส้นเสียเปย์วิวเต็มเสียชีอาจ้าแต่นายจะเล่าเย็นน้าทามาที่วัยมันคลีเดียกูเศร้าจีนี่อาจ้าตีท่านี่อะไรที่วัยตู่ไปน่าละเนี่ยจะเชื่อแล้วขอไหลเดลาวยันน่าชงไม่บีที่วัยจะเชื่อขอไหลเดงาไปตีน่าเนี่ยลูกตัวเลยงาเศร้าในไหลไหมจะเชื่อแค่เพียงว่ามันไม่บีเศร้าในไหลเดตู่ไปเทมาเลยน่าลาลีอ่ะ ฮะงาเล่ไปไหนล่ะบ้าล่ะที่รู้เนี่ยนายเอาสโลงยาตะเขาจะมาไปไหนบีเลี้ยไปไปอ่ะเอ็งดาวปีใหญ่ที่วัยมีเมียลูกกว่ามิ้งเล่ไปไหนในเบียร์มิล่ะอีฮะก็มาเลี้ยวเดียวได้ท่าแก่ละที่ลองมองแม่เนี่ยใช่มากกว่าที่ก็มาเลี้ยคุ้มมาใช่เปล่ากว่ามีเมียลูกใช่ไหมนี่เปล่ากว่าที่มาเลยยังเอามาไหนมาเอ็งดาวที่วัยเนี่ยจะเชื่อหนูยาวในใช่ไหม ชาวสวยเอาเลยอู่เอาเดียตะการเรียวเวลาเลียเอียบมาทายเนี่ยตูซาไล่ตุยลายยาเลยกูเอาเดจะมาเอาลาคอร่าละมาเอาเตียวตูซาตูสักแค่มาเชียหูรู้ว่าซาเปียวเรตได้ไหมเปียสิมีอะไรตั้งไหมสุรอตูรู้พาเปียสิวรู้เจน่าเลยตูซาเอาเพียวแกนายมาลาตีเจนุเพื่อแต่เดียวเลยพามันมาจ่ายเอากูเอาเดนุที่ลีเนปาลาตุยาร์ตูซาติงมาเจ้าตัวเบา จะมาเลยสงสารวัดนาไปเพื่อจะมากราบไล่ชาเจน่าทำไมจะมาเป็นลูกขี้ถอยมันมาติวกูได้จ่อพามาไล่ตีเลยที่อเวซาลีไปไล่เดตูซาขี้ซอยเนาะน้ากามเย็นน่ะตัวก็ไล่ลงมาตูซาเอกุญยิ้มย้ายอยู่อ่ะไหมที่อเวซาอันนี้เลี้ยวแล้วมาช่วยรูนัดดูเนี่ยตลอดเลยชาปีเคเนาะเฮ้ยไปกูก็เลยจะมาขี้ซอยเอลิทกูเล่าไปเทไรอ่ะไหม ตู้จ้าไล่เอาพันคอไล่ที่เวเนจโจเชโนมาหุ่นโชว์บีอ่ะจ้าอายุยอ่ะ
ကနကူနဲ့အကျော်အာရုံစီတွင်ဟင်းနဲ့ကိုမောင်ပြုတ်တိတ်တဆိတ်ထိုက်ခံရခြင်းမှာမောင်တိုက်ကြော်မှာခိုင်လုံးနဲ့အကြောင်ရှိလေရဲ့ညာအင်းညင်နဲ့လေးနဲ့တော့ခီးလန့်မှာအသက်40ကျော်ယောက်ကြားရင်ယောက်ကမိမပြုတ်တယောက်ကိုအခန်းထဲမှာတိတ်တဆိတ်ခေါ်ဆောင်လာတာခေါ်ဆောင်လာတဲ့မိမပြုပါလေလာပါလာတယ်ဦးအောင်တင်ရတော့ငငယ်ကလေးကတငယ်ချင်းဖြစ်သူရဲ့တမီးမို့သူစားလိုက်အလောက်တတိမထားမီသူတို့တော့
shy awan wine, Zimawa, la badulu, Timmy Migere. Donya ejore kama, one doje, lay a gomba boma, a neat time at the dachin uta, Tiwina doche noma, con ane navy. Uli, Jamadi lauti yalama, talem a birobao, Ulio niagu giale, to do ane nebome. Di kemave sabala, Jamatamine ni dote bimeli. Eh, meo doa penlara, good up mea piamio guni niabi. Jama uliwa penjinu payara mobao, diaga penga lumala. Tari pium nibanero to my, eh? Play volu di doa macao. Gay, uliwa di niro piale danero, not to mabe, sampio piopino. Shabae, Jama tomapu look at the baby. Tara woman may yepe, she be an ali ya, she does in pitaja. Ea would in yaw die, so me like balaya. But I'm you ya, lay sagabo, ganao galilee. But I'm say gamma, lick at the attention, eh? The dick on lare, tea way no lare. A chan yanni sound, maybe. Josh, eh? Shall be la. Shall be. Do zio? Smarty, my papillule. Gay you zia shia you dog. Do put out my same, eh? Saturday, mum, you are there, but now you're done it. Sweep your lolly boma. The magane, partu, no salide. Please, a kayaro, song dobby. Two serene, dore layarome, partu. Tweet at the yabo. Besemoa, lend ye a kama, but now ma. Dozana de winonia, Saint Dora, do layare. Tonya ma. Shakayuma bako toire, doll and she, eh? Downy down it, moti downle, doanine. Dozalaya. Bako malle, show a leo. Leave on my she, eh? Tiwisia down you tara. Lay boys in on it, doza lima. Not do you with sunny lin, ye de. Be your mazakana nan ye be. Lambio, be sa up your good look ye de. Through doani lemma, be bound don't conia tom ye ne. Moody down yo, da de le. The coduri, musha duri, doile, doza lio, tiwina joshenua, call la tara. The dolly doya omala, uwe. Sakaya ono, the do doya oma. She died, sure, say oma. Time it, say I ace again, my sheep. Ninny's out a chayane, the baby maui dan lare. Moment okay, moti down moshi, through a second of Donai Mulure. Doza, eh, imia mila? Nati danzalo, tiwaya me lightly. Ninzalo, namona temae. Dows again, Chakayuma bako tatare, doza lao cordare, Lunia nago. Yaswe ole u outine, mautai jorua. Dore when a land I lie like a jarre. Doza lima, yank on to pit a die. Lamb one a good pinny, Ludo lanzo tema. Duma calls on a lamb, divo, chonery bow, basa and you, chicken picket. Moti down moshi, dead down a yema, at the don't say winch, jib your shoe up here, Luya diawa, down uncle lancing here. Tutua, shango me out locama, name a jilare, jai pa type pilly, eh? Down uncle may my beauty out, call me dalare. Tiwina Joshino, do ya? Chalong view cartovi, Bataiga yazinier. Doza lia, susha and yellow in it. Be lead on Niva, don't take a. Dead and boma yepi, cartown it to gilide. Uno ayatami balavio. Balule, a caca duella tiwi. Maduibao sea, season be at Dimabe. A menule key banner and naja, a mea jonago like it. The mark penis in it, Shanyoshiane, the mau panla, de yala. Me, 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 so let me see. Abe, I'm meal ship yazari, she by. Say good in ye tabo. No, but they are two jumps of a bene. But do a tauma, tea to my hobo. Dead and liashi, tay so she, dead come I, you called Ali, eh? To come I, ma, etherin evil. The garnet, it can't don't can she, eh? A tear the garbe lule yare. The cube, me, whom you die, I can't see, she, eh? Tosi, ma, minkly, missio. Me, oh, will is yaro. Shall jar lunch in it. Shall jar in jibe, she, eh? Jama, do me always am with the pushing. Era cut away, qua. A man of Duzala, eh? Mima tire a pishinia, mobile. Papillo lace or
မင်းအဖေကကြံကြတဲ့နေ့ကငါနဲ့တူအလုပ်တစ်ခုလုပ်တယ်။အဲ့ဒီအလုပ်ကတိတ်ပြီးအန်တရယ်များတယ်။လောကကြီးမှာဘာအရေးကြီးဆုံးလဲသိလားမင်းကလေး။သူစားကောင်းခပြလိုက်တယ်။အပေါင်းအသင်းမိတ်ဆွေကအရေးကြီးဆုံးပဲကွာ။မင်းလည်းငါလိုမယုံကြည်ရတဲ့သူတွေနဲ့မပေါင်းသင့်မိဘူးအရေးကြီးရယ်။နှုတ်မဟုတ်ရင်ငါအခုလောက်ဆိုရင်နိုင်ငံသားမှတထေးတယောက်လိုကောင်းကောင်းနေလို့ရပြီ။မင်းအဖေရဲ့ငါရဲ့ရက်သေးလေးရွှေဖို့ရယ်။သူ၃ယောက်ဟာကံကောင်းထောက်မှာပဲတော့ဟိုးရှိတော့မှမြုပ်နှံထားတဲ့ရေတနာလိုင်းကိုယူရောက်ခဲ့တာအတိတ်ကလာအောင်ပြန်ရောက်သွားတဲ့စိတ်ခံစားမှုမျိုးနဲ့ပလက်ကလထိုင်ပေါ်မှာခေါင်းတင်ပြီးဝက်ကတ်မူတိုင်းအင်ခေါင်းမှုကျင်းရင်တလုံးချင်းပြောနေလေတယ်အဲ့ဒါမြမပြည်ရဲမှာလားဟုတ်တာပေါ့သူစားလိုင်းလဲမြမသမားကိုကြားဖို့ပါပေါ့ဗုဒ္ဓသာသနာကိုစတင်ပြီးတော့မြမပြည်မှာထွန်းကောက်ထူထောင်တဲ့အနောယထမင်းရာတကရစ်419ခုနှစ်မှာတထုံမနုအမင်းကိုတိုက်တယ်အဲ့ဒီအချိန်မှာတထုံပြရွှေငွေရတနာတွေဘွာပြောစီပင်ပြီးတထေးတကြယ်တွေကမြမပင်ရလက်ထဲကိုသူရဲ့ရတနာမပောင်းဖွက်ကြတာမကြငင်မင်းနဲ့တကွာတထုံတပြီလုံးဘရင်အတော်တရားတိမ့်တော်မှာကိုဒီမာရင်မြတ်တပိတ်တောင်နာမှာထုံကြောက်ကိုတခုရွေးပြီးနန်တွင်းရရတနာတွေမြုံနယ်ဝတ်တူထားခဲ့ကြတာဒီနေ့မနက်မှတင်ဆက်ပေးသွားတဲ့မနုတရားကြောင့်စင်းဆွယ်ဇလန်းလေးရဲ့ပထမပိုင်းအနာဆင်ပေးကြတဲ့ပရိသတ်အားလုံးကျေးဇူးတင်ပါတယ်ပရိသတ်တွေအားလုံးပဲမင်္ဂလာရှိတဲ့နေ့ရက်လေးဖြစ်ပါစေရှင်